መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተቅብለት አክባር ትግሪት ለልትቀረእ እቱ ወክድ ታምም ሀላ። ከናይላ ሰዓት አክባር እግል ቀድምኩም ቱ። ሰልፍ ለዐበይ ርእስ ለአክባር ናይ ዮም ምሴት አክባር ለቀድም እግልኩም ዐብዱ ዑስማን አና። ከሰልፍ ለዐበይ ርእስ ለአክባር እቡ እግል ነስተብዴ። ዲበ ሸዕብ ህድግ ምስል ሓክም አቅሊም ሰርገላ። ዲብ ጋሽ ባርካ ሓለት ዘሪእ ቀየመት። ዲብ ናቅፋ መትከምካም ደገጊት ፍገሪት ሰኔት ክምሰል ረከበት ምኑ ሸረሐ። አሜሪካ ዲብ ስዑድያ ዴሽ ነዲእ ክም ህሌት ተአመረ። ኢራን ወሩስያ ክምሰሉማ ቻይና ተድሪብ ቅዋት በሐር ወድያ። ቻይና ወሩስያ እትፋቅየት ተጃረት ዲቡ ለተፍቃ። ዲብ ተፋሲሉ እግል ንትዓዴ፣ ሓክም አቅሊም ቅብለት በሐር ቀያሕ ብርጋደር ጀነራል ተክሌ ልብሱ፣ ምስል ወካይል ሸዐብ ወሐረስቶት ምዴርየት ሸዕብ እተ ወደዩ ህድግ ዲብ ፈዓልየት በርናምጃት ወመሻረከት መዓያ ሀድጋ። ርሕካ ቀዲር ምን አብካት፣ ርሕካ ቀዲር ምን ሳብት ወለ ኢልትበደል ዐግል ወእስትራተጅየት ሕኩመት ኤሪትርያ ክምሰልቱ እንዴ ሸርሐ ብርጋደር ጀነራል ተክሌ ልብሱ፣ ሸዐብ ሸዕብ ዲብ ድዋሩ ለሀላ አርዛቅ ወሕኩመት ለትገብእ እግሉ ሰደይት ማሽነሪ እብ ዋጅብ እንዴ ናፈዐ፣ እተዩ እግል ለዐበ ወትርበቱ እግል ልሕፈዝ እግል ልክደም አትፋቀደ። ክደማት ተዕሊም እባ ከስስ ዲባ ሀበዩ ተውዴሕ ህኒ፣ ዲብ ሸዕብ እብ ተካሊፍ ብዙሕ ለሻቀ መዳርስ ምንመ ሀላ፣ ቅያስ መሻረከት እስክ እላ ምስላ ክሰት ረስማል ለገይስ ክምሰል ኢኮን እንዴ ሐበረ፣ ስካን ምን መናበረት ሰብክ ወሳግም እንዴ ፈግረው፣ መናበረት ሳብተት እግል ልሳይሮ ወጀኒቶም እግል ለአድርሶ ህዬ ንትወሳ። ብርጋደር ጀነራል ተክሌ ልብሱ ዲብ ደንጎበ፣ እርድ ናይ ሕኩመት ወመትነፈዖቱ ላኪን ናይ ሸዐብ ክምሰልቱ እንዴ ወደሐ፣ እብ ሸዐብ ልትቀደም ለሀላ ጠለባት ወሻክዋት እብ ዋጅብ እንዴ ደረሰ፣ ዲብ ወክዱ በሊስ እግል ልትሀየብ ክምሰል ወጅብ ሸርሐ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ አሰይድ ሀይሌ ተክለብርሃን እብ ጀህቱ፣ ሸዐብ ሸዕብ ለምን በዲር ለጸንሐ ለመድ መዓወነት እንዴ አደቀበ፣ እግል ሰደይት ዓይለት ሹሀዳ ወግድዓም እግል ልክደም ፋና። መሽተርከት ከርብ ለሀላ ካሕቴላይ ሸዕብ ምን መቅደረት ሸዐብ ወለዐል ሰበት ቱ፣ መትሐሳር እግል ልትሀየቦ ምዱድ ለሀላ ክጡጥ ከረበት ክድመት ለልሀይብቦ አግቡይ እግል ልትባሰር ኩል ዶል ከርብ ለሀላ ዐወሊ ሐል ዳይም እግል ልትባሰር እግሉ ለልብል ወብዕድ አራእ ቀደመው። ዮም ዓመት እባ ዘልመት ዝላም መትመዳ ሰኒ ለዐለ እግላ ዝላም ሓለት ዘሪእ ወቃትረ ናይለ ባዝሐ ድዋራት ሰኒ ክምሰል ህሌት፣ ሙደራእ ምዴርየት አቅሊም ጋሽ ባርካ ዲብ ዮም 19 ሰብተምበር ዲብ ባረንቱ ዲባ ወደው እጅትማዕ ሸርሐው። ዲባ ሓድረት ሓለት ከረም ወዘሪእ እባ ከስስ ምስል ሓክም አቅሊም ጋሽ ባርካ ሰይድ አብርሃ ገርዘ ለወደው ህድግ፣ ከረም ዮም ዓመት ዲብ አንበቶት ሸባህ ምንመ ዐለት ምን ክፈለት ወርሕ ዩልዮ ላኪን ዲብ ብዙሕ ድዋራት ሰኒ ሰበት ዘልመት፣ ለባዝሐ ዘሪእ ዲብ ደረጀት ወሊድ ወሻቂ ክምሰል ባጽሐ ሸርሐው። ህቶም እንዴ አትለው ፍንቲት እግል ንዋይ ለገብእ ሰዐር ወቃንጪ ክምሰሉመ አሽራም ወከዛናት ዲብ ደማን ለባ ደረጀት ሰበት ሀላ፣ ለተለ ሰነት እግል ንዋይ ለገብእ ዐለፍ ወማይ ካፊ ጻብጣም ክም ህለው ወደሐው። እብ አሳስ ለቀደመው ሐብሬ፣ ምነ 16 ምዴርያት እምበል ዲብ ምዴርየት ስነይ፣ ሰልዓ፣ ከርከበት ወፎርቶ ሳዋ ዲበ ተርፈያት ለኢያም እሊ ዝላም ሐቆመ ዘልመት፣ ዲብ ዘሪእ ፈርሀት ክምሰል አለቡ ቃትረ ላኪን ዲብ ኩሉ ምዴርያት ደማነት ለቡ ክምሰልቱ አፍሀመው። እምበል እሊ ዲብ ሓለት አግቡይ ወብዕድ ክደማት እጅትማዕየት ዲባ ገብእ ህድግ ለሀላ መጋድዕት ደረጀት እብ ደረጀት እግል ለቅለል መባደረት እግል ትትነሳእ፣ እብ ፍንቲት እብ መሻሬዕ ጽቡጥ ለሀላ ለአደገ አሽቃል እግል ለሐሶሴ መታብዐት ወመራቀበት እግል ትግባእ ተሀደገ። ሓክም አቅሊም ጋሽ ባርካ ሰይድ አብርሃ ገርዛ ዲባ ሀበዩ ሸሬሕ፣ ከረም ለተትነይት ሰበት ዐለት እተይ ሰኒ እግል ልትረከብ መሲት ምንመ ሀላ፣ እተይ ሐርስ እስክ ለአቴ ደማን ሰበት አለቡ መታብዐት ወመደጋግ እግል ልግባእ ፋና። እብ አሳስላ ምን መክተብ ዐማር አብቃል ወለትረከበት ሐብሬ፣ ዮም ዓመት እብ ሐርስ ከረም እግል ልትዘረእ ኢቱን ምነ ዐላ 230 አልፍ ሄክታር፣ ዝያድ 205 አልፍ ሄክታር ክምሰል ተሐረሰ፣ ዘርእ ሄኒ ዲብላ ፋይሐ ማሼላ፣ ብርቱክ፣ ስምስም ወቅርጡጥ ክምሰልቱ ተአመረ። ዲብ አቅሊም ጋሽ ባርካ ዲብ 16 ምዴርያት 215 እዳረት ደዋዬሕ 985 ደገጊት ለልትመቃረሕ ሕያድ 820 አልፍ ሸዐብ ነብሮ። እተ ሙዲርየት ናቅፋ ሸዐብ መትነፋዕ ክደማት እጅትማዕየት እግል ልግባእ መትከምካም ደገጊት እብ ፋይሐት እግል ልትከደም እግሉ ክምሰልቡ ሙዲረ ሙዲርየት አሰይድ ያዕቆብ እድሪስ ሐበራ። ምስል ኤሬና እተ ወዳያ ሙዲር ሙዲርየት ናቅፋ አሰይድ ያዕቆብ እድሪስ፣ እብ ኢመትከምካም ምን ክደማት እጅትማዕየት ለትሐረመ ሸዐብ መትነፋዕ እግል ልግባእ እባ ልሰርገል ለሀላ በርናምጃት ለዲብ ምግብ እዳረት ናቅፋ እግለ ለትከምከመው ለከድመ መዳርስ ቦርዲን ዲብ አብደዮት ቅዌት ዶር ዐቢ ቀድመ ክም ሀለየ አፍሀማ። ልትመደድ ግድላ ስላሕ ተሕሪር ዝያድ 10 ሰነት አግዳ ድፍዓት ለዐለ ድዋራት ዝያድ ኩሉ ደረር ምንመ ጀረ እቱ፣ ሐቆ ሕርየት እባ ተህየበዩ መትሐሳር 19 መድረሰት፣ ሐቴ እስብዳልየት፣ ሰለስ ዕያዳት ወስስ ንቃጥ ዓፍየት እንደ ዳለ እግሉ ክድመት ረክብ ክም ሀላ እንደ ሐበረ፣ እሊ ዲብ መናበረ ሸዐብ መርሀዮ ጋብእ ክም ሀላ እግል መትከምካም ለለአትናይት ክምሰልቱ ሄኒ ወደሐ። ዒን ማይ እግል ትትአከድ እተ ገብእ ለሀላ ጅህድ እተ ሀበያ ሐብሬ፣ እብ ደረጀት ምዲርየት ሰለስ ካዛን 20 ሽርም ወሰማን መሻሬዕ ማይ ክምሰል ዳለ ሸርሐ። ናቅፋ ምን ወድነ ሐርብ ዲብ ገበይ ብና ትሄርር ህሌት እንደ ቤለ አሰይድ ያዕቆብ፣ ሸዐብለ ምዲርየት ደማን ለበ መናበረት እግል ለሓልፍ እበ ረክበዩ በክት ዲባ ተሐረረ ድዋራት ለትከምከመው መትናፋት አርዛቅ ድዋሮም ወመብዳእ ዐዳለት እጅትማዕየት እግል ልግባእ ክምሰል ቀድረ አፍሀመ። እት መዲነት ናቅፋ እበ ዳለ ክደማት ወለትከሰተየ 245 መአሰሳት ተጃረት፣ ብዝሒ ስካን ምን ወክድ ዲብ ወክድ ዐቦት ለርኤ ክም ሀለ እንደ ሐበረ አሰይድ ያዕቆብ፣ ዝያድ 10,000 እብ ተዕሊም ንዙም ምህሮ እግል ዐበይ ለለአደርሰ ለሀለየ መዳርስ ለአፍረያሆም ሸባባት እብ መአሰሳት ተዕሊም ውቁል እንደ ሐልፈው፣ ዲብ ለትፈናተ መአሰሳት ፍሩራም ክም ሀለው አከደ። አሰይድ ያዕቆብ ዲብ ደንጎባ ክደማት ቴሌፉን ዲብ ለሔሰት ደረጀት ክም ሀላ፣ መሕገዝ መዋሰላት ሐል እግል ልርከብ ሄኒ ልትከደም ክም ሀላ አፍሀማ። ዲብ አቢ ታቅ ለሸቃ ካዛን መሐገዝ ማይ ሲቶ አዳም ወንዋይ ዲብ አቅለሎ ዶር ቀድም ክም ሀላ ተሐበራ። ስካን እግል ኤሬና ተሀቦ ረአይ፣ ቀደም እለ እግል ርሖም ወንዋዮም ለገብእ ማይ እግል ልርከቦ ገበይ ረያም ገይሶ ክም ዐለው እንደ ዘክረው፣ እትለ ሰነት እባ ሸቃ ካዛን መሕገዞም ክምሰል ረአ ሐበረው። መስኡል እዳረት ደዋይሕ ዐድ በርበሬ አሰይድ ጃብረ እንዱል እብ ሰበት ለዐለት ሓለት ዲበ ሀበያ ሐብሬ፣ ቀደም እለ ዲበ ባካት ከዛን ሰበት ዐለ 5 ኪሎ ሜትር እንደ ጌሰው ሰቱ ክምሰል ዐለው እንደ ሐበረ፣ እትሊ ወክድ እሊ ለሸቃ እግሎም ከዛን እንደ ትመለአ ሐል ዳይም ክምሰል ወደ እግሎም ሐበረ። ሐንላ ከዛን እብ ሐምለ ወፈዋጊህ ለልትአመር 25 ሄክታር እርድ ክም ሀላ እንደ ሐበረ አሰይድ ጃብረ፣ ዲበ ሐልፈያ ሰኖታት አስክ 12 ሜትር ቆሪነ ለቡ ዐወሊ ምኑ ሰበት ሰቴ፣ ምን ወርሕ አብሪል ወሐር ላኪን ደረር ሳድፍ ክም ሀላ አፍሀመ። ሓክም አቅሊም ዐንሰበ አሰይድ ዐሊ መሕሙድ ብናላ ካዛን ወጻብጡ ለሀላ ማይ ሐቆላ ገንሐ፣ ለካዛን ክድመት ሰኔት እግል ለህብ ምን ለዐል ኩሉ ለሀላ መዳንን ሄኒ እብ ኬዋ እግል ልትካረር አትፋቀደ። አሰይድ ዐሊ እንደ አትላለ ባካት ዲብ ሕፍዘተ ዕጨይ ወሐይዋናት ከደን አህምየት ሰበት ቡ ለከስሶ ሰብ መቅደረት ሐርስ ድራሰት እግል ልደው እቱ ክምሰል ወጅብ ሐበረ። ዲብ አቅሊም ግብለት በሐር ቀያሕ ልሰርገል ለሀላ መዓያ ለአሳሱ አትሓደሮት ምስኩናም ወደገልል እግል ልትጠቀብ ለሰደ ህድግ ሰርገላ። ዲባ ዲብ መዲነት ዐሰብ ለገብአ ሀደፍ ወአህምየት መዓያ ለአሳሱ አትሓደሮት ምስኩናም ወደገልል ለተሀደገ እቱ ልቃእ፣ ወኪል ፈሬዕ ውዛረት ዐመል ወራየት እጅትማዕየት አሰይድ ዮሴፍ ፍስሐ ዲበ ሀበዩ ተውዴሕ፣ አግቡይ ሸቅል ሕበር እንደ ተአንበታ ሸቅል ሰኒ እግል ልሰርገል ለሰደ ትንዙም ልጀን ክምሰል ገብአ ሸርሐ። ለሀደፍ መሻረከት መዓያ ዲብ ረዓዮት ምስክነ ወደገልል ዝያድ እግል ልዳቀብ ዲበ ሐል መሕገዞም ክምሰል ሻርኮ እግል ልግባእ ወምስኩናም ወደገልል ርሖም እግል ልቅደሮ ለሰደ ወራታት አተሐሶሳይ ክምሰልቱ ሐበረ። ብዝሒ ሸቅል ሸነኮት ምህም ክምሰልቱ ሄኒ እብ ተውሳክ አፍሀመ። እብ ደረጀት አቅሊም ምዴርያት እዳራት ደዋይሕ ወደገጊት ናይለ ሀላየ መማቅርሐት ልጀን ወራታት ወመስኡልየት ለትከስስ ሐብሬ ለሀበ አሰይድ ዮሴፍ፣ ጌማም ለገብእ እቱ ህድግ እንደ ደቀበ እግል ዐቦት ምስኩናም ወደገልል እግል ልትከደም አትፋቀደ። ሙዲር ዓም ክደማት እጅትማዕየት አቅሊም ግብለት በሐር ቀያሕ አሰይድ ሑመድ ዐሊ እብ ጀህቱ፣ ለጸንሐ ተጃርብ ወአግቡይ አሽቃል ዝያድ እግል ልዳቀብ ወልትጣወር ገብእ ለሀለ ነዘሞት ሰበቱ፣ እሱስ ለሀለ ልጀን ዶሩ እብ ዋጅብ እግል ልቀድም አትፋቀደ። ሐይሳም ወሐይሳት መተቅብለት አክባር ዐድ እትለ ታምም ሀላ፣ ኮለ መትዐደይት አክባር ካርጅ። አሜሪካ ዲብ ስዑድያ ወእማት ዐሳክር እግል ትንዳእ ክምሰልቱ መክተብ ድፋዕ በህለት ፔንታጎን ዲብ ዮም 20 ሰብተምበር አተአመረ ከሀላ። ሀደፍላ ምህመት ዲብ ሰብ ሽርከት ድወል እግል ልጅረ ለቀድር ዐዳወት ምን ጋብሆት ክምሰልቱ፣ ዲበ ሐልፈ ሳምን ዲበ መሻቀይ ብትሮል ስዑድያ ለገብአ ህጁም ክምሰል መሰል እንዴ ሰመ ፔንታጎን አፍሀመ። ምናተ ብዝሔላ ለልትለአክ ለሀለ ዴሽ እስክ እለ ኢተሐደደ። ለዲብ መሻቀይ ብትሮል ስዑድያ ለገብአ ህጁም እብ ኢራን ክምሰል ተሀንደሰ ለተሐምበ አሜሪካ፣ ዝያድ ጨቀጥ እግል ልክለቅ ለቀድር ምስዳራት እግል ትንሰእ ክምሰልቱ ተሐዝር ክምሰል ጸንሐት ለልትሀደግ ቱ። እለ ሐዲስ ምህም ዐስከሪ ለፍንጌ አሜሪካ ወኢራን ክሉቅ ለህለ መሻክል እግል ልኬልም ክምሰል ቀድር መሐልሊን ዕስክርየት ለሐብሮ። ሩስያ፣ ኢራን ወጃፓን ዲባ መጽእ ወክድ ቅሩብ ተድሪብ ቅዋት በሐር እግል ሊደያ በርናምጅ ክምሰል ሀላ ኢራን ሐበረት ከሌት። ሀዳፍላ ዲብ ምሒጥ ህንድ ወማይ ዖመን እግል ልግባእ ስቱት ለሀላ ተድሪብ ሕበር፣ መዓወነት ዕስክርየት እብ ዓመት ናይ ቅዋት በሐሬን ፍንቲት እግል ትዳቀብ ክምሰልቱ ቅያዳት ዴሽ ኢራን ሻርሐም ዐለው። ምናተ ለተድሪብ እተይ ወሬሕ ክምሰል ገብእ ወእክለይ ክምሰል ጸኔሕ ወከም ለገብኦ ዐሳክር ክምሰል ሻርኮ እቱ እብ ዋዴሕ ኢተሐበራኒ። ለተድሪብ ኢመስኩበት ምን ከሊጅ ዐረብ ክሉም እተ ለሀላ እተ ኢነት ሰበት ገብእ ሀላ፣ ለሓለት እግል ኢልትትኬለም ፈርሀቶም ሸርሖ። ምስል ኢራን ዲብ አክረይ ማቅሬሕ ለህሌት አሜሪካ ለስታት ክምሰል ታብዖ ልትሐበር ሀላ። ኢራን መቅደርየት ዕስክርየት እግል ትጣውር ክምሰልቱ ለሸርሐት ተድሪብ ዐስከሪ፣ እተ ሐልፈያ ሰለስ አምዕል ዲብ ባካት ማይ ከሊጅ ዐረብ ክምሰል ወዴት ተቃሪር ለሐብሮ። ቻይና ወሩስያ ዲብ ፍርያት ሐርስ ለወድያሁ መትባዳል ተጃረት እግል ለአተርዳ አተፈቀያ። ለእትፋቅየት ወከይል ክልኢተን ለደውለት ዲብ ቻይና ዲባ ወደወ ልቃእ ባጽሐት ህሌት። እብ አሳስ ለእትፋቅየት ቻይና ፍርያት ሐርስ ሩስያ ብዓመት ፍሱልየት ሄኒ ፍንቲት እብ ብዝሔ ክምሰል ተአተ ተአመረት ከሌት። ለእትፋቅየት ቻይና ምን አሜሪካ ለተአተርቦ ለዐለት ፍርያት ሐርስ እግል ተአብጥሮ ዲብ ሩስያ እትጅት ህሌት። ቻይና ዲብ ፍርያት አሜሪካ ለቀረረቶ ውሱክ ጀማርክ ፍንቲት ፍርያት ሐርስ እዴ ለወዴ ክምሰልቱ ተቃሪር ለአፍህሞ። ፈዓልየት ናይላ ፍንጌ ቻይና ወሩስያ በጽሐት ለህሌት እትፋቅየት ዲባ መጽእ ወክድ ቅሩብ ክምሰል ትትአከድ ሀይአት ተጃረት ክልኢተን ለደውለት ለሐብሮ። ቻይና ወሩስያ እስክ ሰነት 2014 ቅያስ ለወድያሁ መትባዳል ተጃረት ዲብ፣ ዐፍወን፣ ቻይና ወሩስያ እስክ ሰነት 2024 ቅያስ ለወድያሁ መትባዳል ተጃረት ዲብ 200 ቢልዮን ዶላር እግል ልወቅላ በርናምጅ ክምሰል በን፣ ለዐባ ክፋለ ሄኒ ዲብ ፍርያት ሐርስ ለረከዘ ክምሰልቱ ልትሀደግ። ሓይሳም ወሓይሳት መተቅብለት ናይ ዮም ምሴት አክባር ትግረይት ክማ እግሉ ታብዑ ለጸንሐኩም ቱ። አዜ ምስል ለተሌ በርናምጃት ቴሌቪዝዮን ኤሪትርያ ምሴት ኬር ወበረከት።